ທຸກຄົນ ມີຝຣັ່ງຫຼາຍຄົນທີ່ເຂົ້າມາທ່ຽວປະເທດໄທແລ້ວເຂົາໄດ້ຂຶ້ນລົດໄຟໄທ ເຂົາບອກວ່າການຂີ່ລົດໄຟໄທເໝືອນກັບນັ່ງຢູ່ໃນຫ້ອງສະໝຸດ ເໝືອນກັບນັ່ງອ່ານໜັງສືຢູ່ໃນຫ້ອງສະໝຸດ. ທຳໄມເຂົາຈຶ່ງປຽບທຽບການນັ່ງລົດໄຟໄທຂອງພວກເຂົາເປັນແບບນັ້ນທຸກຄົນ? ຫຼາຍຄົນກໍຄົງຈະຢາກຈະສົງໄສ ແລະກໍຄົງຈະຢາກຮູ້ວ່າ ໂອ້ຍ ທຳໄມຝຣັ່ງພູດແບບນັ້ນນະທຸກຄົນ? ມື້ນີ້ບ່າວພິມມີຄລິບມາສະເຫຼີຍໃຫ້ຟັງ ແລະກໍມາໃຫ້ເບິ່ງວ່າເປັນຫຍັງຕ່າງຊາດ ໂດຍສະເພາະກໍແມ່ນຝຣັ່ງຫຼາຍຄົນກັນເລີຍທຸກຄົນ ທີ່ພວກເຂົາໄດ້ໄປເຈີກັບຕົວຂອງເຂົາເອງ ແລະເຂົາກໍໄດ້ບັນທຶກຄລິບເຫດການທີ່ວ່າເກີດຂຶ້ນຢູ່ໃນລົດໄຟທີ່ວ່າກຳລັງວິ່ງຢູ່ນະທຸກຄົນ ພ້ອມກັບບັນຍາກາດທີ່ໜ້າຕົກໃຈ ແລ້ວກໍເຮັດໃຫ້ພວກເຂົາຕັ້ງຄຳຖາມຂຶ້ນມາວ່າ ທຳໄມລົດໄຟໄທເວລາຂຶ້ນໄປນັ່ງລົດໄຟຟ້ານະທຸກຄົນ ລົດໄຟຟ້າໄທເວລາຂຶ້ນໄປນັ່ງແລ້ວ ມັນເປັນບັນຍາກາດແບບວັງເວງແບບນີ້ທຸກຄົນ. ເຮົາໄປຮັບຊົມຄລິບພ້ອມໆກັນເລີຍ ໄປ. ທຸກຄົນ ກໍຄືຄລິບທີ່ທຸກຄົນໄດ້ເຫັນນີ້ ກະບ່າວພິມຕ້ອງຂໍບອກໄວ້ກ່ອນວ່າ ຄືການຖ່າຍບັນທຶກໂດຍນັກທ່ອງທ່ຽວຊາວຕ່າງຊາດທັງໝົດທີ່ພວກເຂົາໄດ້ມາເຈີ ພົບພໍ້ເອງກັບຫູກັບຕາຂອງເຂົາເລີຍທຸກຄົນ. ເພາະວ່າຫຼາຍຄົນກໍໄດ້ຕັ້ງຄຳຖາມ ແລະກໍໂພສລົງຖາມໃນໂຊຊຽວມີເດຍນະທຸກຄົນ ເຂົາວ່າເປັນຫຍັງ ຫຼືວ່າທຳໄມເວລາຂຶ້ນລົດໄຟຟ້າຢູ່ທີ່ປະເທດໄທ ໂດຍສະເພາະກໍແມ່ນຢູ່ໃນກຸງເທບ ເຂົາວ່າມັນເໝືອນກັບເຂົ້າໄປນັ່ງໃນຫ້ອງສະໝຸດ ແລ້ວນັ່ງອ່ານປຶ້ມແບບງຽບໆທຸກຄົນ. ສະຫຼຸບກໍຄືທຸກຄົນ ເຫດການດັ່ງກ່າວທີ່ເກີດຂຶ້ນທີ່ມີການບັນທຶກຄລິບອອກມານີ້ນະທຸກຄົນ ຫຼາຍຄົນກັນເລີຍນະ ທັງຄົນຜິວສີຜິວຂາວ ຝຣັ່ງຕ່າງຊາດທັງໝົດ ເຂົາວ່າຄົນໄທເວລາຂຶ້ນລົດໄຟແລ້ວ ທຳໄມພວກເຂົາພາກັນມິດຈັງ ງຽບຈັງ ໄມ່ມີສຽງສົນທະນາກັນ ໄມ່ມີສຽງລົບກວນ ໄມ່ມີສຽງເນືອງນັນ. ເຂົາອຶ້ງມາກທຸກຄົນ ກໍຄືວ່າເຂົາໄດ້ຮູ້ຄຳຕອບແລ້ວ ເຂົາອຶ້ງມາກ ເພາະວ່າຄົນໄທເວລາຂຶ້ນຫຍັງກໍຕາມແຕ່ ເຫດການຫຍັງກໍຕາມແຕ່ທີ່ວ່າໄດ້ໃສ່ເໝືອນກັບພາບຢູ່ໃນ ເໝືອນກັບຫຼາຍໆຄົນເວລາມາລວມຕົວກັນ ນິໄສຂອງຄົນໄທ ເຂົາໄປຮູ້ມາ ເຂົາວ່າຄົນໄທເປັນຄົນທີ່ວ່າມີມາລະຍາດຫຼາຍນະ ຮູ້ຈັກຄຳວ່າເກງໃຈ ຮູ້ຈັກຄຳວ່າລະບຽບວິໄນ ຫ້າມໃຊ້ສຽງດັງໃນທີ່ສາທາລະນະ ຫຼືວ່າບຸກຄົນ ທີ່ພື້ນທີ່ທີ່ວ່າມີບຸກຄົນຫຼາຍໆ ບຸກຄົນໜາແໜ້ນ ຕ້ອງງຽບ ຫ້າມຄຸຍ ຫ້າມສົນທະນາກັນໃຊ້ສຽງດັງນະ. ແຕ່ຄລິບທີ່ພວກເຂົາໄດ້ເຫັນໄປກວ່ານັ້ນທຸກຄົນ ອຶ້ງໄປກວ່ານັ້ນກໍຄືວ່າ ຄືຄລິບທຸກຄົນເຫັນນີ້ແຫຼະ ກໍຄືແບບມັນງຽບຜິດປົກກະຕິທຸກຄົນ ແລ້ວກໍເຮັດໃຫ້ພວກເຂົາຕົກໃຈນະ ພວກເຂົາຕົກໃຈເລີຍວ່າ ເອີຍ ທຳໄມມັນງຽບຈັງ? ແລ້ວເຂົາກໍເກີດຄຳຖາມຢູ່ໃນຫົວວ່າ ແຕ່ລະປະເທດທີ່ຊາວຕ່າງຊາດກຸ່ມນີ້ທີ່ເຂົາໄດ້ບັນທຶກຄລິບຢູ່ບົນລົດໄຟຟ້າຢູ່ທີ່ເມືອງໄທນະທຸກຄົນ ເຂົາວ່າເຂົາໄປທ່ຽວຢູ່ປະເທດອື່ນ ຫຼາຍປະເທດເລີຍແຫຼະ ເພາະວ່າເຂົາເປັນນັກເດີນທາງແດ່ ເຂົາວ່າ ໂອ້ໂຫ ຂະໜາດວ່ານັ່ງຢູ່ໃນລົດບັສລົດຫຍັງນະທຸກຄົນ ເຂົາບອກວ່າ ໂອ້ ມັນນັນມາກ ສຽງເນືອງນັນມາກ ເວລາຂຶ້ນລົດຢູ່ປະເທດອື່ນ ແລ້ວກະລົດໄຟຟ້າລົດຫຍັງກໍຕາມແຕ່ ເຂົາວ່າມັນເປັນຫຍັງທີ່ວ່າແປກ ແລ້ວກະຕ່າງກັນມາກ ລາວກັບຟ້າກັບດິນ ເພາະວ່າຄົນໄທເວລາຂຶ້ນລົດແລ້ວ ພວກເຂົາຈະພາກັນມິດງຽບ ງຽບມາກໆທຸກຄົນ. ຄືຄລິບທີ່ທຸກຄົນເຫັນນີ້ ບ່າວພິມບໍ່ໄດ້ເອົາສຽງອອກນະທຸກຄົນ ກໍຄືແບບໄດ້ຍິນພຽງແຄ່ສຽງລົດວິ່ງຄ່ອຍໆນະທຸກຄົນ ວິ່ງ ສຽງລົດວິ່ງນິດໜ້ອຍ ສຽງຂອງລົດໄຟຟ້າວິ່ງຫັ້ນນະ ແຕ່ວ່າສຽງສົນທະນາກັນບໍ່ມີເລີຍນະທຸກຄົນ ແລ້ວກໍຈະຢືນແບບເປັນລະບຽບ ຢືນຕົວໃຜຕົວມັນຫັ້ນນະທຸກຄົນ. ແລ້ວເຂົາກໍໄດ້ພູດເຖິງເລື່ອງຂອງການໄປທີ່ປະເທດອະໄລນະ ອິນເດຍ ອິນເດຍນີ້ກໍບໍ່ຕ້ອງພູດເຖິງແລ້ວທຸກຄົນນະ ເລື່ອງສຽງເນືອງນັນ ບີບຕົງບີບແຕຢູ່ຕາມພື້ນຖະໜົນຄືກັນນະ ແລ້ວກໍຢູ່ຫວຽດນາມ ຢູ່ຈີນ ຄົນຈີນນີ້ ຝຣັ່ງບາງຄົນເຂົາກໍບອກວ່າໜັກເລີຍນະ ຄົນຈີນນີ້ ໂອ້ໂຫ ແບບເວລາເປີດສຽງມືຖືກໍ ໂອ້ໂຫ ຕົກອົກຕົກໃຈ ເຂົາວ່ານັ່ງລົດໄຟຟ້າຢູ່ທີ່ເມືອງຈີນໜຶ່ງຄັ້ງກໍແບບພູດສຽງດັງແລ້ວ ເໝືອນກັບເຂົາທະເລາະກັນ ບາງຄົນກໍເປີດມືຖື ເປີດລຳໂພງສຽງດັງ ລົບກວນຜູ້ໂດຍສານຄົນອື່ນຫັ້ນນະ. ແຕ່ພໍເຂົາໄດ້ມາເຫັນຄລິບ ເຫັນເຫດການຢູ່ທີ່ເມືອງໄທທຸກຄົນ ແລ້ວກໍຖ່າຍຄລິບອອກມານີ້ ເຂົາວ່າມັນເປັນຫຍັງທີ່ບໍ່ເຄີຍເຈີຢູ່ທີ່ໄຫນມາກ່ອນ ເພາະວ່າເຂົາເດີນທາງມາຫຼາຍປະເທດແລ້ວ. ອັນນີ້ເຂົາບໍ່ໄດ້ອວຍ ບໍ່ໄດ້ຍ້ອງຍໍຫຍັງນະທຸກຄົນ ກໍຄືເຂົາພູດຈາກເຫດການທີ່ວ່າເຂົາໄດ້ເຈີກັບຕົວຂອງເຂົາເອງ. ເພ າະວ່າມັນບໍ່ໄດ້ມີພຽງແຄ່ຄົນດຽວຫັ້ນນະທຸກຄົນ ທີ່ວ່າເຂົາໄດ້ໄປເຈີ ຄືບ່າວພິມເອົາຄລິບມາໃຫ້ດູນີ້ແຫຼະ. ເຂົາບໍ່ໄດ້ເຈີພຽງແຄ່ຄົນດຽວທຸກຄົນ ເຂົາໄດ້ມີຫຼາຍຄົນເລີຍ ແລ້ວກະພູດເປັນສຽງດຽວກັນທັງໝົດນະ. ເພາະວ່າຄືທີ່ຜ່ານມາແຫຼະ ຂະໜາດວ່າທຸກຄົນ ບໍ່ຮູ້ວ່າ FC ຫຼາຍຄົນເຄີຍໄດ້ເບິ່ງຄລິບຂອງບ່າວພິມມາກ່ອນຫຼືບໍ່ ເລື່ອງຂອງເຂົາມາເຫັນລົດຕິດຢູ່ທີ່ກຸງເທບນະທຸກຄົນ ລົດຕິດຢູ່ທີ່ປະເທດໄທນະ ຕິດຍາວຢຽດມາກ ແລ້ວກະລໍຖ້າໄຟດົງໄຟແດງຫຍັງກໍຕາມແຕ່ ແຕ່ເຂົາສັງເກດແລ້ວເຂົາກໍຟັງ ເຂົາວ່າ ທຳໄມລົດຕິດຢູ່ທີ່ເມືອງໄທມັນງຽບຈັງ ບໍ່ໄດ້ຍິນສຽງບີບຕົງບີບແຕ ບໍ່ມີສຽງບີບແຕແບບໄລ່ກັນຫັ້ນນະ. ເຂົາວ່າຄັນຖ້າວ່າຢູ່ບ່ອນອື່ນນີ້ ໂອ້ໂຫ ແບບຫູດັບຕັບໄໝ້ເລີຍ ເພາະວ່າເຂົາບີບແຕສຽງເນືອງນັນຕາມທ້ອງຖະໜົນ ຂະໜາດລົດບໍ່ຕິດເຂົາກໍບີບຕະຫຼອດ ຄືທີ່ນັກທ່ອງທ່ຽວຕ່າງຊາດເຂົາເວົ້າທຸກຄົນ. ແລ້ວກໍເໝືອນກັນນະ ເວລາມາຂຶ້ນລົດໄຟຟ້າແລ້ວມັນກະງຽບ ງຽບເໝືອນເດີມທຸກຄົນ. ເຂົາກໍເລີຍວ່າໄປຮູ້ຄຳຕອບມາວ່າຄົນໄທເຂົາໄດ້ປູກຈິດສຳນຶກຕັ້ງແຕ່ນ້ອຍໆ ຕັ້ງແຕ່ເລັກນະ ກໍຄືຕັ້ງແຕ່ເປັນເດັກຕ້ອງມີວິໄນ ຕ້ອງມີລະບຽບ ຕ້ອງຮູ້ຈັກຄຳວ່າເກງໃຈ ເວລາຢູ່ໃນພື້ນທີ່ສາທາລະນະ ຫຼືວ່າພື້ນທີ່ທີ່ມີຄົນຫຼາກຫຼາຍ ມາກໜ້າຫຼາຍຕານະ ທຳອະໄລກໍຕ້ອງດູ ຫ້າມລົບກວນຄົນອື່ນ ຫ້າມໃຊ້ສຽງດັງ. ເຂົາໄປຮູ້ຂໍ້ນີ້ມາທຸກຄົນ ເຂົາເຖິງກັບຕົກໃຈວ່າ ໂອ້ໂຫ ບໍ່ແປກເລີຍວ່າເປັນຫຍັງ ເວລາໄປສະຖານທີ່ທີ່ວ່າສຳຄັນ ບໍ່ວ່າຈະເປັນແຖວຊຸມຊົນບໍ່ ທີ່ວ່າມີຄົນເຍອະໆຫັ້ນແຫຼະ ທຸກຈຸດເລີຍທີ່ວ່າມີຄົນເຍອະໆ ທີ່ວ່າມີຄົນໄທເຍອະໆມາລວມຕົວກັນນະ ເຂົາກໍພະຍາຍາມສັງເກດ ແລ້ວມັນກໍເປັນແບບນັ້ນຈິງໆນະທຸກຄົນ ມັນກໍເປັນແບບນັ້ນຈິງໆ. ເຂົາວ່າຄົນໄທຈະບໍ່ໄດ້ໃຊ້ສຽງດັງທີ່ແບບ ນອກຈາກຈະເປັນງານແບບສັງສັນຫຍັງນະທຸກຄົນ ຖ້າວ່າເປັນໃນພື້ນທີ່ສາທາລະນະ ໄປໃນທີ່ຈຸດຄົນເຍອະຫັ້ນແຫຼະ ເຂົາໄປເຫັນມາຫຼາຍທີ່ແລ້ວນະ ແລ້ວກໍລ່າສຸດກໍມີການບັນທຶກຄລິບນີ້ເລີຍ ມາໃຫ້ທຸກຄົນໄດ້ເບິ່ງວ່າມັນເກີດຂຶ້ນຈິງນະ. ເຂົາວ່າງຽບຈົນໜ້າກົວ ເຂົາໃຊ້ຄຳນີ້ກໍມີນະທຸກຄົນ ບາງຄລິບ ເວລານັ່ງລົດໄຟຟ້າໄທນະ ເຂົາວ່າມັນງຽບມາກ ງຽບຈົນໜ້າກົວ ເໝືອນກັບວ່າຢູ່ຄົນດຽວ ຄັນຖ້າວ່າຫຼັບຫູຫຼັບຕາໄວ້ນະທຸກຄົນ ແຕ່ວ່າລືມຕາຂຶ້ນມາກໍ ໂອ້ໂຫ ຄົນເຍອະມາກ ແລ້ວມັນງຽບ ງຽບຜິດປົກກະຕິຫັ້ນນະ ເຂົາເລີຍໃຊ້ຄຳວ່າງຽບຈົນໜ້າກົວ. ແລ້ວກໍບາງຄົນກໍວ່າເໝືອນກັບວ່າເຂົ້າໄປນັ່ງໃນຫ້ອງສະໝຸດ ຫ້ອງສະໝຸດທຸກຄົນກໍຄົງຈະເຂົ້າໃຈແລ້ວ ເວລາເຮົາໄປນັ່ງອ່ານໜັງສືຢູ່ໃນຫ້ອງສະໝຸດ ກໍຕ້ອງໄດ້ໃຊ້ຄວາມມິດງຽບ ເພາະວ່າມັນບໍ່ຕ້ອງລົບກວນຄົນອື່ນ ຜູ້ໃດກໍຕັ້ງໃຈໃຊ້ສະມາທິໃນການອ່ານປຶ້ມອ່ານສະໝຸດນະທຸກຄົນ. ນີ້ແຫຼະກໍຄືວ່າຫຼາຍເລື່ອງທີ່ວ່າຕ່າງຊາດເຂົາພະຍາຍາມແບບເຜີຍແຜ່ໃນສິ່ງທີ່ເຂົາບໍ່ເຄີຍເຫັນ ແລ້ວກໍມັນເປັນຫຍັງທີ່ວ່າເຂົາບໍ່ເຄີຍເຈີນະທຸກຄົນ ພໍໄດ້ມາເຫັນຢູ່ທີ່ເມືອງໄທ ຫຼາຍໆຢ່າງກໍເຮັດໃຫ້ເຂົາຕົກອົກຕົກໃຈ ໂດຍສະເພາະກັບເລື່ອງຂອງມາລະຍາດຄົນໄທ ບໍ່ວ່າຈະເປັນການຕໍ່ແຖວຂຶ້ນລົດໄຟຟ້າບໍ ແມ່ນຫຍັງ ບ່າວພິມກໍເຄີຍທຳມາເຍອະແລ້ວນະທຸກຄົນ ເປັນລະບຽບ ຕໍ່ແຖວລຽນຄິວກັນຂຶ້ນລົດໄຟຟ້າ ແລ້ວກະການເຄົາລົບທຸງຊາດ ທຸກສະຖານທີ່ທີ່ວ່າມີສຽງເພງຊາດຂຶ້ນ ກໍຈະມີການເຄົາລົບທຸງ ຫຼາຍສິ່ງຫຼາຍຢ່າງທີ່ເຮັດໃຫ້ພວກເຂົານີ້ແບບມາທ່ຽວມາເຫັນ ແລ້ວກະຮູ້ສຶກວ່າເມືອງໄທເປັນຫຍັງ ເປັນເມືອງ ເປັນປະເທດໜຶ່ງທີ່ວ່າໜ້າຄົ້ນຫາ ແລ້ວກະໜ້າສົນໃຈຫຼາຍຢ່າງ ເລີຍເຮັດໃຫ້ພວກເຂົາຕິດໃຈນະທຸກຄົນ. ເພາະວ່າຕ່າງຊາດນະ ນິໄສຂອງເຂົາກໍຄື ມັນເວົ້າເລື່ອງຂອງມາລະຍາດນີ້ຖືວ່າອັນດັບຕົ້ນໆຢູ່ແລ້ວນະທຸກຄົນ ຄືທີ່ທຸກຄົນຮູ້ແຫຼະ ແລ້ວກະການໃຫ້ກຽດ ຕົງເວລາ ທຸກຢ່າງຄືແບບນິໄສຂອງຝຣັ່ງທັງນັ້ນເລີຍ. ພໍເຂົາມາເຈີຢູ່ທີ່ເມືອງໄທ ເຂົາຍິ່ງອຶ້ງເຂົ້າໄປອີກ ຂະໜາດວ່າຄົນມາກໜ້າຫຼາຍຕານະທຸກຄົນ ມາລວມຕົວກັນຢູ່ໃນລົດໄຟຟ້າ BTS ບໍ ຫຼືວ່າມີຫຍັງກໍຕາມແຕ່ ເຂົາກໍຍັງວ່າ ບາງຄົນກໍມາແບບເປັນກຸ່ມເພື່ອນກໍມີ ແຕ່ວ່າເຂົາບໍ່ໄດ້ສົນທະນາຫຍັງກັນ ສຽງດັງບໍ່ມີເລີຍ ຫຼັກໆກໍຈະເຫັນກົ້ມຫຼິ້ນມືຖືແຄ່ນັ້ນ. ອັນນີ້ກໍເປັນເລື່ອງປົກກະຕິຂອງຄົນສະໄໝນີ້ແລ້ວນະ ຕ້ອງດູຂ່າວ ດູຫຍັງກໍຕາມແຕ່ຢູ່ໃນມືຖື ກົ້ມໜ້າຫຼິ້ນມືຖືເຍອະມາກ ແລ້ວກໍມິດງຽບທີ່ສຸດນະ ຈົນໜ້າກົວນັ້ນເອງທຸກຄົນ. ອັນນີ້ກໍເປັນສຽງຊື່ນຊົມນະ ຄຳຊື່ນຊົມຈາກນັກທ່ອງທ່ຽວຫຼາຍໆຄົນທີ່ພວກເຂົາມາເຫັນກັບຫູກັບຕານະ ບົນລົດໄຟຟ້າຂອງປະເທດໄທທຸກຄົນ ເວລາເຂົາຂຶ້ນໄປນັ່ງຂຶ້ນໄປຂີ່ ແລ້ວມັນມີຫຍັງທີ່ວ່າໜ້າສົນໃຈກໍຄືເລື່ອງຂອງຄວາມມິດງຽບ ມິດງຽບ ບໍ່ຕ້ອງລົບກວນຄົນອື່ນ ກໍຄືເປັນນິໄສຂອງຄົນໄທນະທຸກຄົນ. ນີ້ກໍເປັນເລື່ອງລາວດີໆ ທີ່ວ່າຕ່າງຊາດເຂົ້າມາຊື່ນຊົມປະເທດໄທ ຄົນໄທນະ ເວລາຢູ່ທີ່ສາທາລະນະ ຖືວ່າເປັນຄົນທີ່ວ່າມີລະບຽບຫຼາຍ ວິໄນສູງຫຼາຍນະທຸກຄົນ. ຂອບຄຸນຫຼາຍໆຄົນ. ມື້ນີ້ກໍອາກາດຢູ່ທີ່ບ້ານຂອງບ່າວພິມກໍ ໂອ້ໂຫ ຮ້ອນອົບເອົ້າ ແດດອອກທັງວັນ. ບໍ່ຮູ້ວ່າຢູ່ເມືອງໄທເປັນແນວໃດທຸກຄົນ ທັກທາຍຄອມເມັນບອກບ່າວພິມກໍໄດ້ເດີທຸກຄົນ. ມື້ນີ້ກໍຂໍໃຫ້ທຸກຄົນໂຊກດີ ບ່າວພິມຂໍລາໄປກ່ອນທຸກຄົນ ບາຍບາຍ.